ສະບາຍດີພໍ່ແມ່ພີ່ນ້ອງ People ຊາວເນັດ ຂໍຕ້ອນຮັບທຸກທ່ານເຂົ້າສູ່ຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່ຄືເກົ່າ. ແລະ ມື້ນີ້ເຮົາກະມາຕອບສະໜອງໃຫ້ກັບ FC ທັງຝັ່ງລາວ ແລະ ກະຝັ່ງໄທ ທີ່ຮຽກຮ້ອງກັນມາຫຼາຍທີ່ສຸດໃນຄອມເມັນທີ່ຂ້ອຍໄປສຳຫຼວດມາ ກໍຄືເລື່ອງລາວຂອງຜີປອບ ເຊິ່ງຂ້ອຍກໍຈັດໄປແລ້ວສອງຕອນ ແຕ່ກໍຍັງມີສະມົກສະເຈີ ຍັງມີພໍ້ມົກພໍ້ເຈີທ່ານຜູ້ຊົມ. EP ນີ້ເຮົາກໍເລີຍມາຈັດກັນເລື່ອງຂອງຜີປອບກັນຕໍ່ເນາະ. ແຕ່ຜີປອບໃນເລື່ອງລາວໂຕນີ້ເປັນຜີປອບທີ່ຍ້ອນຍຸກ ຜີປອບວິນເທຈ ຜີປອບສະໄໝກ່ອນຈັກໜ້ອຍນະ. ແຕ່ວ່າເນື້ອຫາຕໍ່ໄປນີ້ນີ້ ມັນມີແມ່ນເລື່ອງທີ່ຂ້ອຍປະສົບພົບພໍ້ມາດ້ວຍໂຕເອງ ແຕ່ວ່າມັນເປັນເລື່ອງທີ່ຖືກເລົ່າກັນຈາກປາກຕໍ່ປາກ ຈາກຄົນສູ່ຄົນ ຈາກຊຸມຊົນສູ່ຊຸມຊົນ ແລະ ເມື່ອມັນຜ່ານການເລົ່າຫຼາຍທອດຫຼາຍຕໍ່ ແນ່ນອນ ຂໍ້ມູນຂ່າວສານຄີຫຼັກຂອງມັນກໍອາດຈະບິດເບວຜິດເພ້ນ ຫຼືວ່າສູນເສໂຊນເລີໂຊນໜຶ່ງໄປ ບາງທີກໍອາດຈະຖືກເພີ່ມເຂົ້າມາ. ກໍເອົາເປັນວ່າຂໍໃຫ້ທຸກຄົນຟັງລາຍການໝໍຜີພອດແຄສ ກະຟັງເພື່ອຄວາມບັນເທີງເດີພີ່ນ້ອງເດີ. ສ່ວນຂໍ້ມູນຢ່າງອື່ນຊ່າງໂຫມັນເນາະ ເນັ້ນບັນເທີງ ແລ້ວກໍກ່ອມກັນນອນໃຫ້ມັນໄດ້ຊະກ່ອນ. ອັນນັ້ນຄືຫົວໃຈຫຼັກຂອງໝໍຜີພອດແຄສ. ເລື່ອງມັນກໍມີຢູ່ວ່າ ສະໄໝແຕ່ກ່ອນນີ້ ການເດີນທາງໄປມາຫາສູ່ຂອງຄົນໄທເຮົານີ້ເນາະ ມັນຍັງຫຍຸ້ງຍາກ. ຄາວນັ້ນຍັງບໍ່ທັນໄດ້ມີລົດ ຍັງບໍ່ທັນໄດ້ມີເຄື່ອງບິນ. ຖ້າແມ່ນວ່າຄິດຢາກໄປຢາມພີ່ຢາມນ້ອງທີ່ຕັ້ງຖິ່ນຖານຢູ່ຫ່າງໄກກັນນີ້ ກໍມີແຕ່ໃຊ້ສົ້ນຕີນຢ່າງດຽວ ຍ່າງ ພີ່ນ້ອງເອີຍ. ຄັນເຜື່ອທີ່ພໍມີເງິນມີຄຳ ມີອັນຈະກິນແດ່ໃນສະໄໝນັ້ນ ກະຂີ່ລົດ ລົດກະ BM ດັບເບິນງົວ ໂງ່ແກ່ເກວນ BM ດັບເບິນງົວ ເພາະວ່າມັນໃຊ້ໂງ່ສອງໂຕເດ້. ຖ້າເຜື່ອໄດ້ຂີ່ເກວນສະໄໝນັ້ນກໍຖືວ່າ ໂອ້ຍ ໄຮໂຊ. ຖ້າຊິເອົາເກວນມາທຽບໃສ່ຄວາມຫຼູຫຼາຂອງລົດໃນສະໄໝນີ້ ກໍໜ້າຈະທຽບໄດ້ກັບ Benz G Class. ແລະ ບັດນີ້ເລື່ອງລາວຂອງມັນລະມີຢູ່ວ່າ ມີຄອບຄົວໜຶ່ງ ລະມີລູກສາວສອງຄົນ. ລູກສາວຜູ້ເອື້ອຍນີ້ໄດ້ແຕ່ງດອງເອົາຜົວ ລະໄປຢູ່ບ້ານອື່ນ ໄປຢູ່ບ້ານນຳຜົວ ຢູ່ຫ່າງໄກຈາກບ້ານເກີດໂຕເອງກໍໄກເຕີບ. ສ່ວນຜູ້ທີ່ເປັນນ້ອງສາວແຫຼະ ສ້າງຄອບຄົວ ແລ້ວກໍຢູ່ນຳພໍ່ນຳແມ່ ລ້ຽງພໍ່ລ້ຽງແມ່ ຢູ່ບ້ານເກີດໂຕເອງ. ກໍເລີຍເຮັດໃຫ້ຍາມທີ່ມີວຽກຈຳເປັນຂະໝັ້ງຂ້າງໜີບນີ້ກະ ທັງສອງຄອບຄົວນີ້ກໍຕ້ອງໄດ້ເດີນທາງ ຍ່າງຜ່ານປ່າຜ່ານດົງ ທ່ຽວໄປມາຫາສູ່ກັນ ຫຼືວ່າສົ່ງຂ່າວກັນ ລວມໄປເຖິງການໄປຢ້ຽມໄປຢາມກັນ. ຈົນວັນເວລາມັນກໍຜ່ານມາເຫິງເຕີບ ຈົນລູກຂອງທັງຜູ້ເອື້ອຍທັງຜູ້ນ້ອງນີ້ກະໃຫຍ່ເປັນສາວ ແຕ່ກະຍັງບໍ່ທັນໄດ້ສ້າງຄອບຄົວເນາະ. ລະບັດນີ້ເມື່ອຍາມແລ້ວເຂົ້າແລ້ວນ້ຳ ຫຼັງລະດູການເກັບກ່ຽວນີ້ ແຕ່ລະປີນີ້ ຜູ້ທີ່ເປັນເອື້ອຍນີ້ ມັກຈະມາຢ້ຽມຢາມນ້ອງສາວຢູ່ບ້ານເກີດ, ແຕ່ບາງປີ ຜູ້ທີ່ເປັນນ້ອງສາວນີ້ກະໄປຢ້ຽມຢາມເອື້ອຍນີ້ຢູ່ບ້ານຜົວພຸ້ນ. ແຕ່ບາງປີທີ່ບໍ່ໄດ້ໄປກະອາດຈະມີຫຼານໄປ ລູກໄປ. ລະມາຮອດປີນັ້ນລະ ໂດຍຄວາມທີ່ຜູ້ເປັນນ້ອງສາວນີ້ເລີ່ມມີອາການບໍ່ຄ່ອຍສະດວກສະບາຍປານໃດ ການເດີນທາງໄກກໍເລີຍເປັນເລື່ອງທີ່ຄ່ອນຂ້າງລຳບາກ. ແຕ່ວ່າທຸກໆປີທຳນຽມຂອງຄອບຄົວ ຂອງຄວາມເປັນເຄືອຍາດ ຄັນຜູ້ໜຶ່ງມີໄປ ຜູ້ໜຶ່ງກໍຕ້ອງມາຫານະ. ກໍເລີຍວ່າ ໂອ້ ປີນີ້ຢາກໃຫ້ຫຼານ ຢາກໃຫ້ລູກສາວໂຕເອງນີ້ໄປຢາມປ້າສູແດ່ເປັນເພີ ຢູ່ທາງບ້ານຜົວລາວພຸ້ນ. ແມ່ເຊີມີສະດວກປານໃດລະ ປີນີ້ເຈັບແຂ້ງເຈັບຂາ ລູກສາວກໍໃຫຍ່ເປັນສາວແລ້ວ ໄປຢາມປ້າແດ່ເດີ. ລູກສາວກໍເລີຍວ່າ ເອີ ນີ້ມີບັນຫາ ແຮ່ງຈະໄປຢູ່ນະ. ໄວລຸ້ນເຮີ້ຍເວົ້າ. ແຕ່ບັນຫາຂອງມັນຄື ເຮືອນຂອງເອື້ອຍກັບນ້ອງສາວທີ່ວ່ານີ້ຢູ່ຫ່າງກັນໄກ ຍ່າງຕັ້ງແຕ່ອັນນ່າ ຕາເວັນຂຶ້ນ ຈົນວ່າຄ່ຳຕາເວັນພາດພູຈັ່ງຮອດ. ແລະປີນີ້ ພໍດີໂຊກດີທີ່ມີຂະບວນຄົນພໍ່ຄ້າພໍ່ຂາຍທີ່ພໍຮູ້ຈັກກັນ ເຂົາມາເປັນຄອບເປັນຄົວເດ້ ມາອັນນ່າ ຂາຍເຄື່ອງຂາຍຂອງ ແລະເຂົາກໍຊິເດີນທາງກັບເມືອເອົາເຄື່ອງອີກຊຸດໜຶ່ງ. ຢູ່ບ້ານທີ່ຫ່າງອອກໄປ ທີ່ຢູ່ເຄີໆກັບບ້ານຂອງປ້າ ທີ່ອີ່ຜູ້ນີ້ຊິໄປຢາມນີ້ນະ. ພໍ່ແມ່ຂອງອີ່ຜູ້ນີ້ກໍເລີຍວ່າ ໃຫ້ລູກສາວຕິດໄປນຳແດ່ໄດ້ບໍ່? ເຂົາກໍວ່າ ເອີ ມາໂລດ ຊິເປັນເຜີ ເມືອບ້ານນັ້ນ. ເຂົາວ່າ ເອີ ຮູ້ຈັກກັນຢູ່ ແນວຄົນຮູ້ຈັກກັນເດ້ ຊິພາເມືອສົ່ງຮອດເຮືອນພຸ້ນເດາະ. ແລ້ວເຂົາກໍວ່າ ແຕ່ເຮົາເມືອນີ້ກະນອນຄືນດຽວໄດ໋ວ່າ ຄັນຈະເມືອຢູ່ເຫິງເຊີ ມີທັນກັນ ຄັນຈະມາພ້ອມແຕ່ເຮົາເຊີ ມື້ຕໍ່ມາແຕ່ເຮົາກັບມາເລີຍ ເມືອເອົາເຄື່ອງມາຂາຍ. ເມື່ອເປັນແນວນັ້ນກະ ຢ່າງໜ້ອຍໄດ້ເມືອຄືນໜຶ່ງກະໄຄກວ່າມີໄດ້ເມືອ ເພາະວ່າປີໜຶ່ງຕ້ອງໄດ້ໄປຢາມປ້າ ຄຶດຮອດຄຶດເຖິງ ວ່າແນວນີ້ເຊ ໄປຖາມຂ່າວສາລະສຸກທຸກດິບຫັ້ນແຫຼະ. ທາງຄອບຄົວຄົນຂາຍເຄື່ອງນີ້ກະມີທັງເດັກນ້ອຍແດ່ ມີທັງຜູ້ຍິງແດ່ ເຂົາກະເອົາອີນາງຜູ້ນີ້ຕິດໄປນຳ ສາວຜູ້ນີ້ໄປນຳ. ບັດຮອດມື້ກຳນົດນັດໝາຍມາ ແລ້ວກະພາກັນເດີນທາງແຫຼະ ຍ່າງເຮົາປ່າເຮົາດົງລົງຫ້ວຍ ສາລະພັດແຫຼະ ເສັ້ນທາງການເດີນທາງແຕ່ກີ້ມັນບໍ່ໄດ້ມີທາງຢາງມາຕອຍ ບໍ່ໄດ້ມີທາງຄອນກຣີດຄືດຽວນີ້ເດ້. ຍ່າງຕັ້ງແຕ່ເຊົ້າຈົນຄ່ຳ ພໍດີຮອດບ້ານຂອງປ້າທີ່ຈະໄປຢາມນະ. ຊຸມທີ່ພາມານຳທາງມານີ້ກະພາອີ່ຜູ້ນີ້ນີ້ກະໄປເຮືອນປ້າເຮືອນລຸງ ໄປຫາປ້າຫາລຸງມັນ. ພໍໄປຮອດແລ້ວແຫຼະ ໂດຍຄວາມທີ່ບໍ່ໄດ້ນັດໝາຍກັນລ່ວງໜ້າ ແລ້ວກະມັນບໍ່ມີອຸປະກອນອີເລັກໂທຣນິກໃນການສື່ສານກັນເດ້ວ່າມື້ນີ້ຊິໄປຢາມ. ພໍໄປຮອດລະ ທັງປ້າ ທັງລູກສາວ ທັງລຸງ ທີ່ເປັນພີ່ນ້ອງນີ້ ໄປເຮັດບຸນຢູ່ອີກບ້ານໜຶ່ງ ເຊິ່ງຢູ່ຫ່າງອອກໄປອີກຈັກໜ້ອຍ ລະມີເຜີຢູ່ເລີຍ ໃນອັນນະ ເຮືອນຂອງປ້ານີ້. ແລະດ້ວຍຄວາມທີ່ຫຼານສາວຜູ້ມາຢາມນີ້ກະ ຢູ່ບ້ານອັນນີ້ກະຮູ້ຈັກແຕ່ປ້າກັບລຸງ ຜູ້ເປັນເອື້ອຍຂອງແມ່ນີ້ ຄອບຄົວອື່ນກະບໍ່ໄດ້ຮູ້ຈັກກັບເຂົານະ. ແຕ່ມັນດ້ວຍຄວາມບັງເອີນທີ່ມີເຜີຢູ່ໝົດຄອບໝົດຄົວເລີຍ ອີ່ນີ້ກະເລີຍແບບກັບມີໄດ້ ໄປມີຮອດ ມັນຕົກພໍກະເທີນ. ລະຊຸມທີ່ເດີນທາງມານີ້ກະເຮີຂໍ້ສະເໜີວ່າ ຄັນຊັ້ນໂຕກະເມືອນອນນຳໄທຕູກະໄດ້ ຍ່າງຕໍ່ອີກໝູ່ບ້ານນີ້ກະມັນຢູ່ຕິດກັນໜຶ່ງເດ້ ແລະມື້ອື່ນເຊົ້າເຮົາກະມາພົບພີ່ນ້ອງໂຕຈັກເລັກຈັກນ້ອຍ ແລ້ວກະເຮົາກະພາກັນຍ່າງກັບເມືອ ໄທຕູເອົາເຄື່ອງມາ ແລ້ວກະທາງຜູ້ທີ່ພາມານີ້ກະມີຂັດເຈີເພິ່ນແລ້ວດອກ ແລ້ວແຕ່ໂຕສະດວກ ອັນນັ້ນກະເປັນພຽງທາງເລືອກເຮີ. ແລະພໍດີມີໂຊກດີທີ່ມີຄອບຄົວຂອງປ້າຜູ້ໜຶ່ງ ປ້າຜູ້ນັ້ນກະລາວເປັນແມ່ໝ້າຍຜົວຕາຍ ແລະກະມີລູກສາວຜູ້ໜຶ່ງ ເຊິ່ງລູກສາວນີ້ກະອາຍຸໃກ້ຄຽງກັນກັບອີ່ຜູ້ມາຢາມນີ້ແຫຼະ ກຳລັງສອນສາວ. ແລ້ວກະລູກສາວແມ່ປ້ານັ້ນກະເປັນຄົນຜູ້ງາມ ໜ້າຈົບຕາດີ ກິລິຍາກະໜ້າຮັກອ່ອນຫວານ. ເມື່ອປ້າຜູ້ນັ້ນສະເໜີເງື່ອນໄຂວ່າ ກະຊັ້ນອີ່ນາງເອີຍ ໂຕນອນເຮືອນປ້ານີ້ ມື້ອື່ນເຊົ້າພີ່ນ້ອງໂຕມາ ແລ້ວກະເອີ້ນຫາເດວ ເຮືອນຕິດກັນເດ້ ເຮືອນຢູ່ເຄີກັນ. ອີ່ນີ້ກະດີເຈີ ແລະຟັງຈາກຄຳເວົ້າຄຳຈາຂອງປ້າຜູ້ນີ້ ກະເວົ້າໂມ່ນໂນນຫູ ລູກສາວລາວກະກິລິຍາມາລະຍາດດີ ຮູ້ສຶກຖືກຊະຕາກັນຕັ້ງແຕ່ຄັ້ງແລກເຫັນນະ. ເມື່ອເປັນດັ່ງນັ້ນ ຈຸທີ່ມາສົ່ງນີ້ກະເລີຍນັດແນະວ່າ ກະຊັ້ນແຕ່ເຮົາກະຊິເມືອນອນບ້ານແຕ່ເຮົາ ມີແຕ່ໂຕກະນອນເຮືອນປ້ານີ້ເດີ ມື້ອື່ນເຊົ້າແຕ່ເຮົາເອົາເຄື່ອງເອົາຂອງກັບມາ ແລ້ວກະເຮົາພາກັນເດີນທາງກັບໄປ ແລ້ວກະໂອເຄຕາມນັ້ນ. ອີ່ປ້າຜູ້ເຈີດີທີ່ເຮີນາງອັນນີ້ມານອນເຮືອນກະພາຮືນເຮືອນຮືນຊານ ເໝັນເຄື່ອງເໝັນຂອງ ແລ້ວກະແນະນຳວ່າ ປ້ານີ້ກະມີຜົວລະເອີຍ ຜົວປ້າເສຍຫຼາຍປີແລ້ວ ມີແຕ່ຢູ່ສອງຄົນກັບລູກສາວນີ້ແຫຼະ ມີແຕ່ມື້ແລງແຫຼະ ໂຕນອນນຳກັນຢູ່ໂຊມອັນນະ ຂອງລູກສາວປ້າເນີ ເພາະວ່າປ້າກັບລູກສາວນອນຄົນລະໂຊມ. ໂຊມໃນພາສາຜູ້ໄທແຕ່ເຮົານີ້ ບໍ່ໄດ້ໝາຍເຖິງຫ້ອງຂີ້ເດ້ເນີ ແຕ່ໝາຍເຖິງຫ້ອງນອນທີ່ມີປະຕູ ທີ່ມີການຂັ້ນຫ້ອງ ເຮັດຫ້ອງນອນໂດຍສະເພາະ ເຂົາຈະເອີ້ນວ່າໂຊມ. ສ່ວນຫ້ອງນອນອີກແບບໜຶ່ງ ທີ່ມີໄດ້ກັ້ນຝາ ແຕ່ເອົາຜ້າມ່ານປິດເອົາ ອັນນັ້ນເຂົາຈະເອີ້ນວ່າຫ້ອງ ຄົນຜູ້ໄທແຕ່ເຮົາເອີ້ນແນວນັ້ນ. ສ່ວນຫຼາຍຜູ້ຍິງລະເຂົາຈະເຮີນອນໂຊມ ຜູ້ຊາຍລະນອນຢູ່ຫ້ອງ ລູກຊາຍນະ. ເມື່ອເປັນແນວນັ້ນແລ້ວກະໂອເຄ ສະບາຍເຈີ ຜ່ອນຄາຍລະ. ສອງສາວນ້ອຍນີ້ກະໄດ້ທຳຄວາມຮູ້ຈັກທັກທາຍກັນແຫຼະ ແລ້ວກະໂຊນກັນໄປວ່າ ມາເມີຍນັ້ນນີ້ກະພໍດີເຄີຄ່ຳແລ້ວນີ້ ເຮົາພາກັນໄປຕັກນ້ຳອາບນ້ຳໄປ. ຄົນບ້ານນອກບ້ານນາແຕ່ກີ້ກະ ຄ່ຳມາແລ້ວກະເອົາຄຸເພີຄຸມັນ ຫາບເພີຫາບມັນ ຍ່າງລົງນ້ຳສ້າງໂລມພຸ້ນແຫຼະ ລົງໄປອາບນ້ຳ. ສອງສາວນີ້ກໍພາກັນເອົາຄຸເອົາເຄິງອາບນ້ຳລົງໄປ. ພໍໄປຄືຊິຮອດນ້ຳສ້າງ ກໍແນມເຫັນຄົນທີ່ກຳລັງມາ ພາກັນມາອາບນ້ຳຢູ່ສີ່ຫ້າຄົນ. ແຕ່ພໍຈຸນັ້ນແນມເຫັນສອງສາວອັນນີ້ຍ່າງມາ ປະຕິກິລິຍາຂອງເຂົາມັນປ່ຽນໄປທັນທີ. ມີຄວາມຮ້ອນຮົນ ຟ້າວຫົດນ້ຳ ຟ້າວໄລ່ໂຫ ຟ້າວແລ້ວ ແລ້ວກໍຟ້າວປົບມື. ອີຜູ້ຄົນແຄະນີ້ກໍເຫັນເຫດການໃນນັ້ນ ແລ້ວກໍ ເອະ ໄທບ້ານຈຸນີ້ເຂົາເປັນຂຶ້ນແລ້ວ ມັນຄືວ່າຟ້າວຮີບແທ້ ທັງໆທີ່ມື້ກີ້ນີ້ກໍທຳມະດາຢູ່ເດ້. ແຕ່ດ້ວຍຄວາມທີ່ເປັນຄົນແຄະມາໃໝ່ ກະມີເຮົາເຈີສະຖານະການໃນໝູ່ບ້ານເຂົາ ແລ້ວກະເລີຍມີກ້າຖາມໝູ່. ແລ້ວບາດນີ້ສອງສາວນັ້ນກໍພາກັນອາບນ້ຳຢູ່ໃນນ້ຳສ້າງໂລມຫັ້ນແຫຼະ ແລ້ວກໍໄດ້ລົມກັນຕາມພາສາຜູ້ຍິງເຂົາແຫຼະວ່າ ເອີຍ ໂຕອາຍຸຈັກປີແລ້ວ? ທາງພີ້ເດ ໂຕມີຊູ້ມີແຟນແລ້ວບໍ່? ຄົນແຕ່ກີ້ລະເຂົາບໍ່ໄດ້ເອີ້ນວ່າແຟນດອກ ເຂົາເອີ້ນວ່າຊູ້. ອີລູກສາວຂອງປ້າຜູ້ໃຈດີນີ້ມັນງາມ ຂະໜາດອີນີ້ເປັນຜູ້ຍິງກໍຍັງຮູ້ສຶກຊື່ນຊົມໃນຄວາມງາມຂອງມັນ ກໍເລີຍຖາມເຍາະວ່າ ໂອ້ ແມ່ນມີຜູ້ບ່າວມາຫຼິ້ນໂຫຄັນໄດມີແຮງເລີຍມີຈັກແຕ່ລະມື້ນະ. ເຊິ່ງຄຳຕອບທີ່ໄດ້ມາພັດບອກວ່າ ຫຶ ມີທັນມີ ມີເຄີຍລົມຮອດຜູ້ບ່າວ. ອີນີ້ແບບ ມະ ກູມີເສີ ໂຕລະຄົນຜູ້ຈົບຜູ້ງາມປານນີ້ ໜ້າຈົບຕາດີປານນີ້ ເອັດເລີ ຜູ້ບ່າວທັງເລີມັນຊິອົດເຈີໄຫວ ມີມາລົມຄົນຄືໂຕເນີ້ຍ. ຄັນກັນເປັນຜູ້ບ່າວນຳກັນມາລົມໂຕກ່ອນໝູ່. ອີນັ້ນກະຢືນຢັນວ່າ ເຮົາຊິໂຕະໄປເພີ ເວົ້າຄວາມຈິງ. ພໍແລ້ວກະອາບນ້ຳອາບໃນແລ້ວ ແລ້ວກະພາກັນຕັກນ້ຳ ສອງສາວ ຕັກນ້ຳຫາບເພີຫາບມັນ ແລ້ວກະຫາບເມືອເຮືອນ ເມືອເອົາໄວ້ຍາມມື້ເຊົ້າກະລ້າງຖ້ວຍລ້າງໂບ່ງ ເອົາເມືອລ້າງໜ້າລ້າງຕາຍາມມື້ເຊົ້າ. ເວລາໄປອາບນ້ຳອາບໃນແລ້ວເຂົາຈະຫາບນ້ຳມາພ້ອມ. ບັດນີ້ພໍກັບມາເຮືອນແລ້ວກະຕົກຄ່ຳລົງມາ ປ້າອັນນັ້ນກະແຕ່ງຢູ່ແຕ່ງກິນສູ່ແຄະກິນແຫຼະ. ກະມັນເປັນດ້ວຍຄວາມທີ່ມັນຮູ້ສຶກຖືກຊະຕາຫັ້ນນະ. ກະວ່າ ໂອ້ຍ ອີຫຼ້າໂຕລຸ້ນລາວຄາວດຽວກັບລູກສາວປ້າເລີຍ. ໃສ່ໂຕຮູ້ຈັກຮັກແພງເປັນໝູ່ເປັນເຊວກັນເດີ. ໂອກາດໜ້າໄດ້ມາອີກກະມາຢ້ຽມມາຢາມ ມາທ່ຽວມາຫາກັນ ກະດີເຈີເນາະ. ເວລາເຮົາໄປບ້ານແຄະບ້ານຄົນ ກະມີຄົນມາຮູ້ຈັກທັກທາຍແນະນຳເປັນມິດສະຫາຍນະ. ອີນັ້ນກະດີເຈີແລະ ຮູ້ສຶກອົບອຸ່ນ. ສາມຄົນນັ້ນກະພາກັນກິນເຂົ້າແລງ ແລະສັງຄົມຂອງຄົນບ້ານເນາະນີ້ ຄົນຜູ້ໄທແຕ່ເຮົານີ້ ຍາມຄ່ຳມານີ້ ຍາມແລງຍາມງາຍນີ້ ມັນຈະຄ່ອນຂ້າງສຽງດັງອຶກກະທຶກຈັກໜ້ອຍ. ເຮືອນນີ້ບາງທີກະຊິມັກເອີ້ນໃສ່ກັນ ເຮີ້ຍ ໄດ້ພີເລີກິນແລງ ກິນອັນນີ້ໂຕເດ ນີ້ນະ ມາກະເອີ້ນໃສ່ກັນ. ຄົນໄທເຮືອນອື່ນນີ້ເອີ້ນໃສ່ກັນໝົດ. ບາງເຮືອນກະເຈາະຂອງຢູ່ຂອງກິນ ແບ່ງຂອງຢູ່ຂອງກິນໃຫ້ກັນ. ໂດຍຂະໜົບທຳນຽມວິຖີຊີວິດຂອງຄົນຜູ້ໄທແຕ່ເຮົານີ້ ການແບ່ງຂອງຢູ່ຂອງກິນໃຫ້ພີ່ນ້ອງ ຫຼືວ່າໃຫ້ຄົນເຮືອນເຄີ ຫຼືວ່າໃຫ້ຄົນແປກໜ້ານີ້ ມັນເປັນເລື່ອງປົກກະຕິ. ເຮືອນປ້າຜູ້ນີ້ພັດມີ ມີເພີເອີ້ນໃສ່ເລີຍ ມິດສະໝໍຢູ່ ລາວກໍມີເອີ້ນໃສ່ເພີເລີຍ. ປົກກະຕິຍາມແຄະມາແບບນີ້ນີ້ ຄົນເຮືອນເຄີນີ້ກະຊິຖາມຂ່າວກັນໂລດ. ຖ້າມັນສະຖານະການປົກກະຕິຫັ້ນນະ ກະຊິຖາມຂ່າວກັນໂລດວ່າ ມາແຕ່ບ້ານເລີແຄະນະ ໄດ້ເພີເລີກິນແລງ ໄຕ່ຕູໄດ້ອັນນີ້ເດີ. ມື້ນີ້ສົມມຸດວ່າໄທເຮືອນຂ້າງນີ້ຫາໄກ່ຊະ ມື້ນີ້ໄທຕູໂຄໄກ່ ແບ່ງຂອງຢູ່ຂອງກິນ. ເຖິງແມ່ນຈະເປັນພີ່ນ້ອງ ຫຼືແມ່ນພີ່ນ້ອງ ກະການແບ່ງຂອງຢູ່ຂອງກິນ ມັນເປັນເລື່ອງປົກກະຕິຂອງຊຸມຊົນຄົນຜູ້ໄທ. ໂດຍສະເພາະຍາມມີແຄະມາເຮືອນຄົນເຄີເຮືອນເຮົານັ້ນນີ້ນະ ເຖິງເຂົາຈະມີແມ່ນພີ່ນ້ອງເຮົານີ້ ສົມມຸດມື້ນີ້ເຮົາໄດ້ໂຊກດີໄດ້ປາໂຕໃຫຍ່ມາ ແຕ່ງຢູ່ແຕ່ງກິນ ແລ້ວກໍແບ່ງໃສ່ຖ້ວຍໜຶ່ງ ແລ້ວກໍໄປ ແຄະມາຢາມເຮືອນບໍ່ ອ້າວ ໄທຕູມີອັນນີ້ມາ ເທີສູ່ກິນແລງ. ບັດມື້ໜ້າກະ ສົມມຸດເຮືອນນັ້ນໄດ້ອາຫານດີ ໄດ້ປາໃຫຍ່ ຫຼືວ່າໄດ້ສັດໃຫຍ່ມາ ກະແບ່ງກັນຢູ່ແນວນີ້ແຫຼະ. ມັນເປັນກິດຈະວັດຢູ່ແລ້ວ. ແຕ່ມັນແປກບ່ອນເຮືອນປ້າຜູ້ນີ້ ຄືມີປະຕິສຳພັນພີເລີກັບໄທບ້ານເລີຍ. ອີນີ້ກໍເລີ່ມຄິດວ່າ ເອະ ຫຼືວ່າປ້າຜູ້ນີ້ລາວນິໄສມີດີບໍ່? ລາວມີເຮົາແກັບກັບເພີປາເລີບໍ່ນະ? ແຕ່ກໍມີກ້າຖາມແຫຼະເນາະ ເພາະວ່າໂຕກໍມາພັກເຮືອນເຂົາດຳຄືນ ກໍເລີຍປ່ອຍໃຫ້ມັນຄ້າງຄາຢູ່ແບບນັ້ນ ຂໍ້ສົງໄສກະ. ບາດນີ້ພໍກິນເຂົ້າແລງແລ້ວ ກໍພາກັນຈັດບ່ອນຢູ່ບ່ອນນອນ. ລູກສາວຂອງອີ່ປ້າຜູ້ນັ້ນກະເຮົາໄປແປງໂສມ ແລະ ຈັດບ່ອນນອນສູ່ໝູ່ນອນແຫຼະ. ແລະປ້າຜູ້ນັ້ນກະຖືຜ້າຫົ່ມມາ ບາດນີ້ ຜ້າຫົ່ມທີ່ເອົາມາໃຫ້ແຂກຫົ່ມນີ້ ມັນເປັນສີນ້ຳຕານ ຜ້າລາຍຜູ້ໄທນີ້ແຫຼະ. ລະຜ້າຫົ່ມທີ່ລູກສາວອີ່ປ້າຜູ້ນັ້ນຫົ່ມລະເປັນຜ້າລາຍສີຂາວ. ຄົນຜູ້ໄທແຕ່ເຮົາຈະມີຝ້າຍຂາວກັບຝ້າຍກະເຫາະ. ດ້ວຍຄວາມຂໍ້ຈຳກັດຂອງຜ້າລາຍນີ້ ມັນຈະຍາວ ມັນຈະກວ້າງສຸດກໍປະມານແມັດ 20 ເຊັນ ເພາະວ່າຜ້າລາຍນີ້ເປັນຜ້າຕ່ຳມືຈາກຟືມ ຈາກກີ້. ບາດນີ້ຟືມ 20 ຟືມ 21 ນີ້ກະ ມັນກໍກວ້າງປະມານແມັດກັບ 20 ເຊັນ. ເພາະສະນັ້ນ ຖ້າຫົ່ມຜ້າລາຍນີ້ ມັນເປັນຜ້າທີ່ມີຂະໜາດນ້ອຍ ແລ້ວກໍສາມາດຫົ່ມໄດ້ແຕ່ຄົນລະຜືນ ຄົນລະຜືນ ຜືນໃຜຜືນມັນນະ. ອີ່ນີ້ກໍ ເອົ້າ ປ້າຄືເອົາຜ້າອັນກະເຫາະມາໃຫ້ນະ ເພາະວ່າຢູ່ໃນຫ້ອງລູກສາວນີ້ກໍມີຜ້າຫົ່ມຢູ່ສອງສາມຜືນ ຜ້າພັບໄວ້ຢູ່ລະ. ແຕ່ກໍເມື່ອແຂກ ເມື່ອເຈົ້າເຮືອນເອົາມາໃຫ້ ແລ້ວກໍ ຂອບໃຈປ້າເອີຍ ແລ້ວກໍ ເອົາ ໂຕຫົ່ມຜ້ານີ້ປ້າຕ່ຳມາໃໝ່ ວ່າຜ້າອັນນີ້ນະ ດຽວໃຫ້ໂຕຫົ່ມ. ກໍ ໂອ້ ດີໃຈອີ່ນີ້ກະ ພໍເອົາຜ້າຫົ່ມໃຫ້ແລ້ວ ປ້າຜູ້ນັ້ນກະກັບໄປໂສມລາວ ແລ້ວກະນອນ ມິດສະໝອຍຢູ່ ເຮົາບໍ່ນອນ ແລ້ວກະຍາຍນີ້ມອດກະບອງແລ້ວ. ແລະບັດນີ້ຜູ້ສາວສອງຄົນນີ້ຍັງລົມກັນຢູ່ຕາມປະສາໄວລຸ້ນ ກະຖາມຂ່າວກັນວ່າ ເຮີ້ຍ ໄທບ້ານໂຕນະເຂົາກະລົງໂຂງຢູ່ບໍ່? ອີ່ນີ້ວ່າກໍລົງຫັ້ນແຫຼະວ່າ ເຂົາລົງຢູ່ຊິເລີວ່າ ຢູ່ກາງບ້ານພຸ້ນແຫຼະ ບ່ອນໄດ້ຍິນສຽງອັນ ສຽງແຄນສຽງພິນເຂົາພຸ້ນລະ. ບ່າວສາວລົມກັນແຕ່ກີ້ຈະບໍ່ໄດ້ໄປລົມກັນຢູ່ເຮືອນ ອາໄສການລົງໂຂງນີ້ເປັນພື້ນທີ່. ລົງໂຂງກໍຄືຊຸມຜູ້ຍິງສີ່ຫ້າຄົນ ເຈັດແປດຄົນຈະມາໂລມໂຕກັນ ເພື່ອເຂັນຝ້າຍ ອິ້ວຝ້າຍ ຖັກແພ ຖັກຜ້າໄປເລີຍ. ຊຸມຜູ້ຊາຍນີ້ກໍມາແອ່ນຜູ້ສາວນີ້ ກໍຕ້ອງໄດ້ມາແອ່ນຍາມເຂົາລົງໂຂງນີ້ເທົ່ານັ້ນ. ຕ້ອງແອ່ນກັນຫຼາຍໆຄົນ ທ່າມກາງສາຍຕາຫຼາຍຄົນ ນີ້ແມ່ນຊິລົມກັນສອງຕໍ່ສອງໄດ໋ ສະໄໝແຕ່ກີ້ນະ ມັນເປັນແນວນັ້ນ. ອີ່ນີ້ກໍວ່າ ເອົ້າ ໂຕມີໄປລົງໂຂງນຳເຂົາບໍ່? ລູກອີ່ປ້ານັ້ນກະຕອບແບບນ້ອຍໆ ຈັກໜ້ອຍໜຶ່ງນະວ່າ ກໍຢາກໄປຢູ່ ແຕ່ວ່າເຮົາມີເຄີຍໄປນະ. ໃນຄຳວ່າມີເຄີຍໄປຫັ້ນແຫຼະ ອີ່ນີ້ສັງເກດເຫັນຄືວ່າ ເອ ມັນມີເພິ່ນຫຼາຍກວ່າຫັ້ນເນາະ ຈາກຄຳວ່າມີເຄີຍໄປ. ທັງໆທີ່ອີ່ນີ້ຜູ້ງາມ ໃຫຍ່ປານນີ້ແລ້ວ ມີວ່າແມ່ກໍຊິໂຫງ ມີເຮີຮອດລູກສາວໄປຫຼິ້ນນຳໝູ່ ໄປເຂັນຝ້າຍອິ້ວຝ້າຍແກວ່ງຫຼ້າ. ຜູ້ບ່າວເຂົາມາລົມກະມີແມ່ນລົມທໍ່ລາວຜູ້ດຽວເນາະ ລົມກັນໝົດໝູ່ ເພິ່ນຮູ້ຈັກຜູ້ເລີ ຖືກຊະຕາກັບຜູ້ເລີ ແລ້ວກໍຈັກໄປສານຕໍ່ກັນເອງ. ອີ່ນີ້ກໍ ເອ ມັນຄືແປກແທ້ ໄທເຮືອນນີ້ ງາມປານນີ້ຍັງມີແຟນ. ຄວາມສົງໄສເດີເຈີຂອງອີ່ນີ້ນີ້ມັນຫຼາຍຫຶນຫຼາຍຫຶນວ່າ ມັນຜິດປົກກະຕິ. ຫຼັງຈາກລົມກັນແລ້ວແລ້ວເນາະ ແລ້ວກະພາກັນນອນ ບາດນີ້ ນອນເງບເພີເງບມັນ. ອີ່ລູກສາວປ້າຜູ້ນີ້ກໍຫຼັບແລ້ວ ສຽງຫັນເຈີຄືກໆແລ້ວ ແລະ ອີ່ຜູ້ເປັນຄົນແຄະນີ້ ມັນນອນມີຫຼັບ ໂດຍຄວາມທີ່ມັນສົງໄສຫຼາຍໆປະເດັນ red flag ນະ ຂໍ້ແບບ ຂໍ້ທີ່ມັນເອະນະ ມັນກໍຄິດທົບທວນມາແລ້ວບາດນີ້ວ່າ ຕັ້ງແຕ່ໄປຕັກນ້ຳລະ ກູຜິດສັງເກດນະ ພໍແຕ່ໄປຮອດຈຸນັ້ນ ຄືແບບ ຄືກັບເຂົາລັງກຽດ ຫຼືວ່າເຂົາຢ້ານ ຫຼືວ່າເຂົາມີຢາພົກພັນນຳ. ສອງມາ ອີ່ນີ້ກໍໃຫຍ່ເຕັມສາວປານນີ້ແລ້ວ ໜ້າຕາກັບຜູ້ຈົບຜູ້ງາມ ແຕ່ຍັງມີເພີມາໂອ້ມາລົມ. ອັນສາມມາ ໄທເຮືອນອື່ນໃນລະຫວ່າງທີ່ແຕ່ງໂຄກິນເຮັດແລງເຮັດງ່າຍນີ້ ເຂົານີ້ເອີ້ນເຊີກັນ ທັກທາຍກັນ ຖາມໄຖ່ກັນ ແບ່ງຂອງຢູ່ຂອງກິນກັນ. ແຕ່ຄອບຄົວອີ່ປ້າຜູ້ນີ້ ຄືແບບມີໄດ້ທັກທາຍເພີ ແລ້ວຄົນອື່ນຍ່າງມາກາຍເຮືອນນີ້ກະມີເພີເອີ້ນເຊີ ມີຮອດແມ້ແຕ່ຊິແລຕາແນມ. ລະມາຄິດບາດນີ້ ມັນເປັນຍ້ອນເພີເລີ ຕັ້ງໂຈດຂຶ້ນມາ ແລ້ວກະມາຫາຄຳຕອບ. ມັນກະວິເຄາະວ່າ ຖ້າແມ່ນວ່າອີ່ປ້າຜູ້ນີ້ ລາວເປັນຄົນເວົ້າມີໂມນ ມັກຜິດບ້ານຜ່ານເມືອງນີ້ກະ ລາວກໍຄືວ່າເຈີດີຢູ່. ເຮົາຜູ້ເປັນຄົນແຄະມາແຕ່ໄກ ລາວກໍຍັງເຮີນອນເຮີນ ມີໄດ້ຂີ້ຖີ່ ເວົ້າກັບໂມນປານນະ ເວົ້າອ່ອນເວົ້າຫວານ ກິລິຍາດີ. ມັນກໍເລີຍຕັ້ງປະເດັນມາສອງຢ່າງວ່າ ໜຶ່ງ ອີ່ປ້າຜູ້ນີ້ເປັນຄົນນິໄສທັອກຊິກ ນິໄສບໍ່ດີ ຫຼື ສອງ ອີ່ປ້າຜູ້ນີ້ເປັນຜີປອບ. ມັນກໍທົບທວນເບິ່ງແລ້ວ ມັນກໍ ເຮີ້ຍ ຄ່ອນຂ້າງທີ່ຈະໝັ້ນໃຈໄປທາງຜີປອບຫຼາຍກວ່າ ເນື່ອງຈາກຖ້າແມ່ນວ່າປ້າເປັນຄົນບໍ່ດີນີ້ ມັນກໍຕ້ອງສະແດງອອກຜ່ານສາຍຕາ ຜ່ານກິລິຍາ ຜ່ານຄຳເວົ້າ ແຕ່ທຸກສິ່ງທຸກຢ່າງປ້າຜູ້ນີ້ລາວມີເຮົາຂ່າຍການເປັນທັອກຊິກຕໍ່ສັງຄົມເລີຍ. ແລະ ມີພຽງຢ່າງດຽວທີ່ເປັນປະເດັນສົງໄສ ຄືອີນາຍນີ້ອາດຈະເປັນຜີປອບ. ອີນີ້ເລີ່ມແບບ ຄິດມາຮອດນີ້ແມ່ນຂົນແຂນສະແຕນອັບ ນອນບໍ່ຫຼັບອີກຕໍ່ໄປ. ຄິດບາດນີ້ ເອ ຜ້າຫົ່ມກູ ຜ້ານີ້ນະ ກອງຢູ່ ຜ້າຫຼາຍນີ້ ສາມສີ່ຜືນ ເປັນເພີຕ້ອງເອົາຜືນໃໝ່ມາໃຫ້ກູ ແລະ ເປັນເພີຕ້ອງຄົນລະສີ. ກໍເລີຍຄິດໄປ ຫຼືວ່າອີນາຍນີ້ເປັນຜີປອບ ແລະ ມັນຊິຫັກຄໍກິນດິບກູມີຈັກ. ຄຳວ່າຜີປອບຫັກຄໍກິນດິບນີ້ ມັນເປັນການ ຕ້ອງເປັນຜີປອບທີ່ແບບເລເວວສູງເທົ່ານັ້ນ ຈັ່ງຈະເຮັດໄດ້ ຈຶ່ງຈະສາມາດກິນຄົນທີ່ບໍ່ໄດ້ເຈັບປ່ວຍໄຂ້ໄດ້ນະ. ເຊິ່ງການກິນແບບນັ້ນເຂົາເອີ້ນວ່າຫັກຄໍກິນດິບ. ແຕ່ເວລາທີ່ຜີປອບມັນຈະຫັກຄໍກິນດິບອະ ມັນຖອດວິນຍານປອບອອກມາເນີ້ຍ ມັນຈະມີຈຳແນກແຍກແຍະໄດ້ວ່າຄົນຜູ້ນັ້ນແມ່ນເພີ. ມັນຈະອາໄສພາບຄວາມຈຳສຸດທ້າຍທີ່ເຈົ້າຂອງຜີປອບມັນເຫັນ. ອີນີ້ຄິດແລ້ວກໍເຮົາຂ່າຍແລ້ວແຫຼະ ຢ້ານບາດນີ້. ລອງສະກິດເບິ່ງອີລູກສາວຂອງອີປ້າທີ່ນອນ ທີ່ຫຼັບໄປແລ້ວກະມິດສະໝອຍ ບໍ່ມີປະຕິກິລິຍາຕອບສະໜອງ. ມັນກໍເລີຍ ຫຼືວ່າທີ່ມັນເອົາຜ້າຫົ່ມຄົນລະສີມາໃຫ້ກູນີ້ ມັນຊິໝາຍມີໃຫ້ຫຼົງກັບລູກມັນ. ອີນັ້ນຄິດຮອດຈຸດນັ້ນ ໂອ້ ອັນນີ້ຄືສິ່ງທີ່ເປັນໄປໄດ້ຫຼາຍທີ່ສຸດ. ກໍເລີຍຄ່ອຍໆດຶງເອົາຜ້າຫົ່ມລູກສາວອີປ້າຜູ້ແຜ່ນສີຂາວນະ ມາຫົ່ມເອງ ແລ້ວກໍເອົາຜ້າຫົ່ມຝ້າຍກະເຫາະເປັນສີນ້ຳຕານຂອງຕົວເອງນີ້ ໄປຫົ່ມໃຫ້ລູກສາວອີປ້າຫັ້ນ. ແລ້ວມັນກະພະຍາຍາມນອນ ແຕ່ກໍນອນບໍ່ຫຼັບ ເຮັດແນວໃດກໍນອນບໍ່ຫຼັບ ເຮັດແນວໃດກໍນອນບໍ່ຫຼັບ ຈົນເວລາລ່ວງເລີຍໄປ ຈົນດຶກສະຫງັດ ມັນເລີ່ມແບບໜາວເຫົ່າ ໜາວເຫົ່າແລ້ວບາດນີ້ ກໍເອົາຜ້າມາຫົ່ມ ຈາກຫົ່ມອັນນ່າເພງແອວ ກໍດຶງມາເພງຄໍ ກໍປະກອບກັບຢ້ານແດ່ບາດນີ້ ເອົາຜ້າກົບໂຫ ພໍຜ້າກົບໂຫ ມັນຮູ້ສຶກໄດ້ກິ່ນສາບ ກິ່ນເໝັນບາງສິ່ງບາງຢ່າງຟຸ້ງມາບາດນີ້. ແມ່ນກິ່ນເພີເດ ແຕ່ຢ້ານບໍ່ກ້າເຍາະໄປເບິ່ງ ຢ້ານມັນແມ່ນຄືທີ່ມັນຄິດຫັ້ນນະ. ຄາວໜ້ອຍໜຶ່ງມັນກະເຫັນແສງສະທ້ອນ ມັນກະບໍ່ກ້າອອກເບິ່ງ ມັນຜ່ານຜ້າຫົ່ມມາດຳເລັກດຳນ້ອຍຫັ້ນນະ ແສງແດງໆ ມາບ ມາບເຂົ້າມາຢູ່ໃນຫ້ອງ ມາແລ້ວກະເວີນມາເຊີມັນກ່ອນໂລດ. ຈຶ່ງຢູ່ເຊີມັນ ມັນເຫັນແສງແດງໆຟຸ້ງຢູ່ໃນອີກຝັ່ງໜຶ່ງຂອງຜ້າຫົ່ມ. ຢູ່ຄາວໜຶ່ງພັດເລີນໄປຂ້າງໆ ໄປລົງເຊີບ່ອນລູກອີປ້ານັ້ນນອນ ແລ້ວກໍຢູ່ຫັ້ນເຫິງເຕີບ. ແສງອັນນັ້ນຮູ້ສຶກວ່າແຮງຂຶ້ນ ແດງຂຶ້ນ ແດງຂຶ້ນ ໃນຊ່ວງໄລຍະເວລາໜຶ່ງ ນະຕອນນັ້ນ. ຫຼັງຈາກນັ້ນກະແສງອັນນັ້ນກະເລີ່ມຫາຍໄປ ແລະ ກິ່ນເໝັນ ກິ່ນສາບອັນນັ້ນກະຫາຍໄປນຳ. ມັນ ໂອ້ຍ ບາດນີ້ມັນໝັ້ນໃຈລ້ານເປີເຊັນລະ ຜີປອບ ອີນາຍນີ້ເປັນຜີປອບ ມັນຈະກິນກູ. ທັງເຍາະໄຫ້ກໍໄຫ້ບໍ່ໄດ້ ເຍາະຮ້ອງກໍຮ້ອງບໍ່ໄດ້ ເຍາະໜີກໍໜີບໍ່ໄດ້ ຈັກຊິໄປຫາເພີ. ຊ່ວງເວລາທຸກວິນາທີນັ້ນຈັ່ງແມ່ນວ່າມັນຍາວນານ ຈົນມັນກໍອົດທົນຢູ່ ຈົນຢ້ານກໍເມີຍຢ້ານ ຂົນລຸກນີ້ກໍຈົນເມີຍລຸກ ລຸກລະລົ້ມ ລຸກລະລົ້ມຢູ່. ມີຮູ້ວ່າໂຕເອງເຜີຫຼັບໄປຕອນເລີ ຈົນຕື່ນອີກບາດໜຶ່ງ ລະຕື່ນຍ້ອນໄດ້ຍິນສຽງດັງຕຸກຕັກ ຕຸກຕັກ ຕຸກຕັກ ແລະ ແມ່ນສຽງຂອງຄົນຕຳເຂົ້າ. ໃນຊຸມຊົນຄົນຜູ້ໄທເຮົາແຕ່ກີ້ແຫຼະ ຕັ້ງແຕ່ກ່ອນຊິແຈ້ງ ຊຸມຜູ້ແຊຜູ້ສາວແມ່ເຮືອນຊິພາກັນລຸກຕຳເຂົ້າ ຕື່ນຍ້ອນສຽງເຂົາຕຳເຂົ້າ ສຽງຕຸກຕັກ ຕຸກຕັກ ຕຸກຕັກຢູ່. ອີນີ້ເລີ່ມຮູ້ສຶກອຸ່ນໃຈເຂົ້າມາແລ້ວວ່າ ໂອ້ ໄທບ້ານເລີ່ມຕື່ນມາລະ ກູລອດມາຮອດຕອນນີ້ ກູຄືຊິປອດໄພແລ້ວລະ. ກະເລີຍ ຄ່ອຍໆປືດຜ້າຫົ່ມອອກມາ ແລ້ວກະສັງເກດເບິ່ງ ແລ້ວກະມີເຫຼືອຜິດປົກກະຕິ ທຸກຢ່າງປົກກະຕິ ກໍເລີຍສະກິດເອົາອີ່ອັນນີ້ ສະກິດເອົາລູກສາວອີ່ປ້ານີ້ວ່າຊິ ເພາະວ່າເປັນຄົນແຄະ ມານອນເຮືອນແຄະນີ້ກະ ມັນເປັນເລື່ອງປົກກະຕິຂອງຜູ້ສາວເຂົາເນາະ ຕຳເຂົ້າຊ່ອຍນີ້ນະ ໂຊນອີ່ນີ້ ປ້າເຮີ້ຍ ລູກຕຳເຂົ້ານະ ພໍແຕ່ແຕະຖືກອີ່ນີ້ ຈົນດຶງມືປຸດອອກກະບອດ ເຮີ້ຍ ເຢັນຊຽບເລີຍ ເຢັນ ເຢັນ ໂອ້ ມັນຄືເຢັນຜິດປົກກະຕິແທ້. ກໍມີກ້າຖາມ ມີກ້າເວົ້າ ຄ່ອຍໆດຶງຜ້າຫົ່ມອອກມາ ແລ້ວກໍເອົາມືແປະໃສ່ດັງມັນ ຊິບຫາຍແລ້ວ ມັນຕາຍ ອີ່ນີ້ໄມ່ໄດ້ຫັນເຈີແລ້ວ ກະໂຕເຢັນຊີດຂາວໝົດ ກະໂຕນີ້ຄືມີເລືອດມີເນື້ອນີ້ ອີ່ນີ້ແທບຈະຊັອກ ເມື່ອຄືນນີ້ກູຢ້ານພໍຕາຍຢູ່ແລ້ວ ມາເຈີເຫດການຕອນນີ້ອີກ ໂອ້ຍ ພໍເຍວເຢ ຄ່ອຍລຸກຂຶ້ນມາ ເຍີະໄຫ້ກໍໄຫ້ມີອອກ ຄວາມຢ້ານນະ ມັນຈຸກ ມັນແຄ້ນ ຈອບລົງເຮືອນໄປ ແລ້ວກໍແລ່ນໄປຫາຊາວບ້ານທີ່ເຂົາຕຳເຂົ້າ ທັງແລ່ນໄປທັງໄຫ້ ຊ່ອຍຂ້ອຍແດ່ ຊ່ອຍຂ້ອຍແດ່ ໄປຊິມໃສ່ເຂົາ. ຈຸນີ້ກໍເຫັນປຶດປັດ ພົ້ນຄົນມາແລ້ວກໍ ເອົາ ເປັນເພີ ເປັນເພີ ຊ່ອຍຂ້ອຍແດ່ ຊ່ອຍຂ້ອຍແດ່ ຂ້ອຍມາຢ້ຽມປ້າ ມາຫາປ້າຂ້ອຍ ແຕ່ປ້າລຸງຂ້ອຍມີຢູ່ ອີນາຍນັ້ນເຮີໄປນອນເຮືອນມັນ ເມື່ອຄືນນີ້ນະ ແຕ່ຂ້ອຍເຫັນແສງ ເຫັນລູກລາວຕາຍດຽວນີ້ນະ. ຊາວບ້ານກໍ ໂອ້ຍ ພາກຕົບມືເປຍະ ເພາະວ່າທຸກຄົນກໍສົງໄສຢູ່ແລ້ວວ່າອີນາຍນີ້ເປັນຜີປອບ ແຕ່ວ່າຍັງບໍ່ທັນມີຫຼັກຖານທີ່ຈະເອົາຜິດໄດ້. ບາດນີ້ຊາວບ້ານກໍໝັ້ນໃຈ 100% ແລ້ວບາດນີ້ ກໍເລີຍ ໄປ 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 ໄທກັນຊິພາໂຕໄປລີ້ຊະກ່ອນ. ກໍພາອີນີ້ໄປລີ້ ອີນີ້ກໍເລົ່າໃຫ້ຟັງແລ້ວ ບາດນີ້ມັນເປັນແນວເລີ ແນວເລີ ແນວເລີ ລູກມັນກະ ມັນກິນລູກມັນເອງ ລາວ ມື້ວານນີ້ເຮົາມານອນ ລະມັນເອົາຜ້າຫົ່ມຝ້າຍກະເຫາະນະໃຫ້ເຮົາ ລູກມັນລະຫົ່ມຜ້າຂາວ ເຮົາລະຄຶດວ່າແນວເລີ ມັນກະ ມັນແປກໆ ເຮົາກະເລີຍ ຕອນດຶກມາເຮົາກະເລີຍລັກປ່ຽນຜ້າຫົ່ມກັບລູກສາວລາວ ແລະອີນາຍຜີປອບນີ້ແຫຼະ ຄຶດວ່າອີຄົນແຄະນະນອນຢູ່ເຕີຜ້າຫົ່ມສີນ້ຳຕານ ມາລະຫັກຄໍກິນດິບຄົນທີ່ນອນຢູ່ໃນຜ້າຫົ່ມສີນ້ຳຕານນັ້ນ ແຕ່ຄົນທີ່ມັນກິນຄືລູກສາວສຸດທີ່ຮັກຂອງໂຕເອງ. ເມື່ອຊາວບ້ານມາໂລມໂຕກັນໄດ້ຫຼາຍຄົນ ແລ້ວກະຂ່າວມັນກະເລີ່ມກະຈາຍແລ້ວບາດນີ້ ທຸກຄົນກໍເລີ່ມຮູ້ແລ້ວ ແລະຜ່ານໄປມີເຫິງພໍຄາວ ກໍໄດ້ຍິນສຽງໄຫ້ ສຽງຮ້ອງໄຫ້ ສຽງໂອຍ ໂອ້ຍ ສຽງຂອງອີນາຍຜີປອບນັ້ນແຫຼະ ໄຫ້ ຄົນກໍແລ່ນຮຸ່ມໄປ ໄປເປັນເພີເລີ ເປັນເພີເລີ ໄຫ້ລູກສາວຕາຍ. ແລ້ວບາດນີ້ມັນເປັນເພີຕາຍ ອີນາຍນີ້ກໍອຶກອັກໆ ແລ້ວກໍຖິ້ມໂທດໃສ່ອີຜູ້ມານອນໃນມື້ວານນີ້ວ່າ ອີຄົນແຄະມາມື້ວານນີ້ ມັນມາຢາມພີ່ນ້ອງມັນ ຂ້ອຍລະເຮີມັນມານອນກັບລູກສາວຂ້ອຍດ້ວຍຄວາມເອັນດູມັນ ຂ້ອຍລະມີຄຶດວ່າມັນລະເຮັດຕາລູກຂ້ອຍແນວນີ້ ຢ້ານອີອັນນີ້ເປັນຜີປອບຜີໂພງແລ້ວນະ. ຊາວບ້ານກໍແຮ່ ເຂົາກໍໂຈດເອົາຄາຫັ້ນເລີຍບາດນີ້ ມຶງຫັ້ນລະເປັນຜີປອບ ອີອັນນັ້ນມັນທັງຮ້ອງທັງໄຫ້ມາແຕ່ເຊົ້ານີ້ ມຶງຢ່າກິນມັນ ມຶງເອົາຜ້າຫົ່ມສີຜ້າກະເຫາະໄປເຮີມັນຫົ່ມ ເພື່ອຕ່າງກັບລູກມຶງ ເພື່ອມຶງຊິກິນມັນ ແຕ່ມັນສະຫຼາດ ມັນລັກປ່ຽນຜ້າຫົ່ມກັບລູກມຶງ ມຶງກິນລູກໂຕເອງ ອີຜີປອບ. ຍາຍນີ້ກໍຕົກຕະລຶງ ມີຄຶດວ່າຄົນຊິຮູ້ທັນເນາະ ແຕ່ມີແນວເລີກໍມີຍອມຮັບບາດນີ້ ວ່າມີແມ່ນ ກູບໍ່ໄດ້ເປັນຜີປອບເລີຍ ຢ່າເວົ້າເປັນຫຼືມີເປັນກໍແລ້ວແຕ່ ຄັນມຶງມີຍອມຮັບ ກໍລົງໄປຫຍ້ຳເຂົ້າສານຢູ່ວັດ ເພາະວ່າຄົນແຕ່ກີ້ຖ້າແມ່ນວ່າມີກໍລະນີກ່າວຫາກັນ ແລະມັນມີສາມາດຫາຫຼັກຖານພິສູດໄດ້ ວິທີການພິສູດຂອງຄົນແຕ່ກ່ອນຄືພາກັນລົງໄປຫຍ້ຳເຂົ້າສານຢູ່ວັດ ຫຍ້ຳເຂົ້າສານເພື່ອພິສູດຄວາມບໍລິສຸດ ກະມີຍອມລົງ ຄັນມີຍອມລົງເນີ້ຍ ກໍສະແດງວ່າມຶງເປັນ ມັນຖືກຊາວບ້ານກົດດັນ ກົດໝູ່ ນະຕອນນັ້ນມີກົດໝາຍລະ ມີແຕ່ກົດໝູ່ ຈຳເປັນລາກໂຕອີນາຍນີ້ລົງວັດ ລະເຮີໄປຫຍ້ຳເຂົ້າສານ ແລະຫຼັກການການຫຍ້ຳເຂົ້າສານນີ້ ເຖິງຄົນຈະເບິ່ງມັນເປັນເລື່ອງອັນນະ ເປັນເລື່ອງງົມງາຍ ແຕ່ສຳລັບຂ້ອຍ ຂ້ອຍວ່າມັນໜ້າຈະເປັນວິທະຍາສາດຫຼາຍກວ່າ. ການຫຍ້ຳເຂົ້າສານນະ ເວລາຄົນໄປເວົ້າຕູ້ກ່າວຫາກັນນະ ເຂົາຈະເຮີຄົນທີ່ກ່າວຫາກັນສອງຄົນນີ້ມາຫຍ້ຳເຂົ້າສານ ແລ້ວຄາຍອອກມາ. ຄົນທີ່ຂີ້ໂຕະນີ້ ຫຍ້ຳແລ້ວຄາຍອອກມາ ມັນຈະຕ່າງຈາກຄົນທີ່ເວົ້າຄວາມຈິງ. ຄົນທີ່ເວົ້າຄວາມຈິງ ເວລາເຮົາເອົາເຂົ້າສານມາຍຳໆໆໆໆເນີ້ຍ ເຮົາຖົມທຸຍອອກມາ ເຂົ້າສານນີ້ກໍຈະໝຸນປົນຢູ່ກັບນ້ຳລາຍເຮົາ. ເຂົ້າສານທີ່ເຮົາຍຳມັນໝຸນ ຈະຄືກັບເຮົາບົດເຂົ້າໃຫ້ໝາຫັ້ນນະ ຈະຄືເຮົາຍຳເຂົ້າໃຫ້ໝາແບບນັ້ນເລີຍ. ແຕ່ເຂົ້າສານທີ່ຖືກຍຳໂດຍຄົນທີ່ຂີ້ໂຕະ ນ້ຳລາຍຂອງຄົນຂີ້ໂຕະນີ້ ຍຳໄປແລ້ວ ຖ້າຄາຍທຸຍອອກມານີ້ ມັນຈະເປັນເຂົ້າສານແຫ້ງໆ ຈະຄືກັບເຂົ້າສານທີ່ເຮົາຕຳເຂົ້າເບີ ຈະເຊີແກງໜໍ່ໄມ້ອະ. ມັນຈະຕ່າງຈາກຄົນທີ່ເວົ້າຄວາມຈິງ ເພາະວ່ານ້ຳລາຍຂອງຄົນທີ່ເວົ້າຄວາມຈິງ ກັບນ້ຳລາຍຂອງຄົນທີ່ມຸສາ ຂອງຄົນທີ່ຂີ້ໂຕະນີ້ ມັນມີຄືກັນ ມັນມີອົງປະກອບທາງດ້ານເຄມີທີ່ແຕກຕ່າງກັນ. ຂ້ອຍກໍວ່າມັນໜ້າຈະກ່ຽວເນາະ ຄືເວລາຄົນເຮົາຂີ້ໂຕະນີ້ ສະໝອງມັນຈະຫຼັ່ງສານຄວາມຄຽດອອກມາໂດຍທີ່ເຮົາຄວບຄຸມບໍ່ໄດ້. ແລະ ເມື່ອຄົນມີຄວາມຄຽດນີ້ ເຈົ້າສັງເກດໂລດ ເຂົາມັກຈະກືນນ້ຳລາຍເວລາຄົນຂີ້ໂຕະ. ຄວາມຄຽດໃນສະໝອງເຂົາມັນເຮັດໃຫ້ຄໍແຫ້ງ ປາກແຫ້ງ ມີນ້ຳລາຍ. ຂ້ອຍວ່າການຍຳເຂົ້າສານນີ້ກະ ມັນໜ້າຈະກ່ຽວຂ້ອງກ່ຽວກັບເລື່ອງຂອງນ້ຳລາຍ. ເຂົາກໍເອົາອີນາຍນີ້ລົງຍຳເຂົ້າສານ. ພໍລົງໄປຍຳເຂົ້າສານ ຄາຍອອກມາແລ້ວກໍນີ້ ແບບນີ້ ຄົນຂີ້ໂຕະ ມຶງເປັນຜີປອບ. ຊາວບ້ານກໍພາກັນໂຈດຂານ ແລ້ວກະໂດຍຫຼັກຖານທີ່ມັນຈຳນົນຕໍ່ເຂົ້າສານທີ່ຍຳນີ້ເດ້ ກະໄລ່ມັນໜີ ອີນາຍນັ້ນນະ. ສ່ວນສາວນ້ອຍຜູ້ນັ້ນ ຜູ້ໂຊກດີ ສວາຍມາຄາວໜຶ່ງ ຈຸທີ່ພາມາເຂົາກໍມາຮອດ ແລ້ວເຂົາກໍ ຊາວບ້ານນີ້ກໍພາໄປຫາໄປສົ່ງໃຫ້ກັນຢູ່ນອກບ້ານ ວ່າຢູ່ໃນບ້ານມັນຍັງວຸ່ນວາຍຢູ່. ເຂົາກຳລັງພະຍາຍາມໄລ່ອີຜີປອບອັນນີ້ໜີນະ. ອີອັນນີ້ກໍຢຽບ 800,000 ເນາະ ເມືອນຳເຂົາຜູ້ພາມາມື້ວານນີ້ແລ້ວ ມັນບໍ່ຢູ່ແລ້ວ ປ້າລຸງກໍມີໄດ້ພົບເລີຍ. ແລະ ອີນັ້ນກໍມີກ້າກັບໄປຢາມປ້າມັນຢູ່ບ້ານນັ້ນເລີຍ ຖ້າປ້າມັນມີມາຢາມ. ແລະ ອີນາຍຜີປອບນັ້ນກໍຖືກເຂົາໄລ່ໜີ ລະຫົກລະເຮເລ່ລ່ອນໄປຢູ່ເສີກໍມີຮູ້. ແລ້ວກະຫຼັງຈາກຫັ້ນມາ ເລື່ອງນີ້ກໍກາຍເປັນທີ່ເລົ່າຂານ ຈາກຄົນສູ່ຄົນ ຈາກປາກຕໍ່ປາກ ເລົ່າຂານກັນມາເລື່ອງຜີປອບກິນລູກຕົວເອງ. ສຳລັບພີ່ນ້ອງທາງຝັ່ງໄທທີ່ຂໍເລື່ອງຂອງຜີກ້ອງກ້ອຍມານະ EP ໜ້າຂ້ອຍຈະຄ່ອຍໆທະຍອຍຈັດໃຫ້ເດີ. ກໍມີຫຼາຍຢ່າງຢູ່ ຜີກ້ອງກ້ອຍແດ່ ຢາກຟັງຈຸດຈົບຂອງຈອມອຳມະຫິດແຫ່ງເມືອງວັງ ມີ ຂ້ອຍກໍໄປສຳຫຼວດຄອມເມັນມາ ກໍເຫັນຫຼາຍຄົນຂໍມາ ກໍຊິຄ່ອຍໆທະຍອຍມາຈັດໃຫ້ ຈັດໃຫ້. ສຳລັບຕອນນີ້ກໍຊິໄດ້ລາທຸກຄົນໄປກ່ອນ ແລ້ວແຕ່ເຮົາຈັ່ງມາພໍ້ກັນໃໝ່ໃນຊ່ວງເວລາຂອງເລື່ອງເລົ່ານິທານຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່. ສຳລັບຕອນນີ້ ບັນຊວນຍະຕະປະໄດ ກູດບາຍ ຍົງມາແຕ່ແຮມ. ໂອ້ຍ ຕັນດັງເວີຍ. ໂອ້ໂຫ ຈຸ່ມລົງນ້ຳນີ້ຊະບໍ? ມາ ໂອ້ຍ ດອກໄມ້ງາມ ນີ້ ພູມເຈີໃນດອກໄມ້ ດອກໄມ້ທີ່ມັນເກີດເອງຢູ່ແຄມລຳທານ.